ଏଇଲୋ ଗୋପାଲିଆ ଭାଇ ସବୁ ଏଇଠି। କୋଉଠି? ସେଇଠି ଯିବି। ଗୋଟେ କ୍ୱେଶ୍ଚନ ପଚାରିବି କହିବେ? କହିବେ ଫେବୃଆରୀ ମାସରେ କଣ? ନା ସେମିତି ଶୁଣ, ତାଙ୍କୁ ପଚାରିଲେ କହିବେନି, ତାଙ୍କୁ ଟିକେ ଦେଖୁନ ତାଙ୍କ କଣ ଯୋଉଠି ନାହିଁ ସେଇଠି ପଚାରିବ। ଏଇ ଦେଖ ହେଇ ହେଇ ଆମର ତ ଖାଲି ହୁମୁ ଦେଖ, ଜାଣିନ ଫେବୃଆରୀ ମାସରେ କଣ ଚାଲି ଯାଇଛ ପ୍ରେମ କରିବାକୁ। ମୋର ଏଇ ନିରୀହ ସରଳ ଭାଇ ଗୁଡ଼ା ଖାଲି କୁଟା ପକେଇ ଶୋଷୁଛୁ, ଆଉ କିଛି କାମ ନାହିଁ। ହଁ, ତା ମୁହଁ ଦେଖିଲ କେତେ ସରଳ, କେତେ ନିରୀହ, କିଛି ଦୁନିଆ ବିଷୟରେ ଜାଣିଛନ୍ତି? କିଛି ଜାଣିନାହାନ୍ତି। ଆଉ ଖାଲି ଚାଲି ଯାଇଛ ପ୍ରେମ କରିବ, ଜାଣିନ ଫେବୃଆରୀ ମାସରେ କଣ? ଶୁଣ, ତମରି ଭଳି ଝିଅଙ୍କ ପାଇଁ କବି ପଦେ ଲେଖିଛନ୍ତି। ଯିବା କି ଭାଇ? ছি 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 রে ননি ছি, ছি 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 রে ননি ছি রে ছি রে ছি, না কেন? ছি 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 রে ননি ছি, ছি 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 রে ননি ছি রে ছি রে ছি, মনকে দেখলু তুই মনি না মনকে দিলু নাই, নাই দিলু বানাই দিলু মনকে দিলু নাই, মন নাই তুই মোর পাশে তার কাছে মন মন পাশে মন নাই তুই জানি পাইলু, গুটে দিন সাজা দিলু নাই রে কথা কইলু, তুই না যাই মেরি রাস্তা মেলে কেন চাপা কইলু ননি ছি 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 রে ননি ছি, ছি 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 রে ননি ছি রে ছি রে ছি, ছি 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 রে ননি ছি, ମାନେ ଏମିତି କାମ କରୁଛ, ଗୀତ ରୋମାଣ୍ଟିକ ଗୀତ ଛାଡି କବି ତମ ନାଁରେ ଗୀତ ଲେଖୁଛି। ବା ଏଭଳିଆ କାମ ନ କରିବ। ନାଇଁ ଶୁଣ, ଯାହାକୁ ଭଲ ପାଇବ, ଜଣକୁ ଭଲ ପାଇବ, ଜୀବନ ସାରା ଭଲ ପାଇବ ନା କଣ ଭାଇ? ହଁ, ଆଉ ସେମିତି କରିବି ନା କହୁନୁ ମାଇକ୍ରୋଫୋନରେ କହ, ନହେଲେ ମୁଁ ଗାଇଯିବି। କହ ନା ହଁ, ଭାଇ ଯିବା। ରେଡି 1 2 3